ရက်2016ခုနှစ်အောက်တိုဘာလ31ရက်မန္တလေးတိုင်းဒေသကြီးပြည်ဦးနှင်ခရိုင်ပြည်ဦးနှင်မြို့နယ်အောင်ချမ်းသာရွာဓမ္မသာယသာသနာစင်တာဓမ္မရတိမဟာဓမ္မသဘာဓမ္မယုံကျောင်းတော်ကြီးအတွင်ဆင်ခြင်းမှပြုလုပ်အပ်သည်ဓမ္မပူဇာအထူးဓမ္မသဘေအခမ်းအနား၌မန္တလေးမြို့ဆရာဥခင်အောင်ဆရာမဒေါ်ထွေးထွေးနှင့်အဘိဓမ္မာသင်္นานသူသင်္นานသားများဤအမတ္တဒါနဓမ္မဒါနအဖြစ်ဖြင့်ဟောကြားအပ်တော်လူကဘာကြီးကိုဖြစ်စီသည်လူတို့ဤဆရာဆိုးများအကြောင်းတရားဒေသနာတော်ဒီနေ့ညတဘာသဘေခန္ဓာကိုရှင်ဘုန်းတော်သခင်ရှင်တော်မြတ်ဖရာဤမဟာကရုဏာကုံကိုအာယုံပြုငါတိကျူဖွယ်ဆိုအပ်သောဝန္ဒနာပနာမအာတိတဂါထာကိုရွတ်စုပူဇော်ခြင်းဖြင့်စတင်ကြရအောင်ယောကပကောတိဟိပိအပမေယံကာလံကရဏောတိဒုကရာနိခေရံကတောလောကဟိတယာနာထောနမောမကာရုဏိကတတတယောနာထောဝိနိယမြာစွာတတဝါဤချမ်းသာစီပါလူလာတောင်းတဂုံပေါင်းခါသည်ဖြင့်နာထမြညာခြင်းရှင်တော်မြတ်ဖရာသည်ကဗ္ဗကောတိဟိပိဂရေကဗ္ဗာအရေအတွက်တင်ချာတို့ဖြင့်တော်လဲအဘေမေယံရေအတွက်တိုင်းတာဖော်ပြခြင်းကမစွမ်းနိုင်ပါသောကာလံလေးအသင်ချင်းသိဏိကဗ္ဗာရှိကြသောကာလပတ်လုံးလောကဟိတယတ္တလောကဤအကျိုးစီးပွားအလို့ငါအတိဒုက္ခရဏိဥ္စာအသက်ချင်းလဲအင်္ဂါမေတ္တာကြီးမှသမိသာနှင့်တထာဇနီဆွန်ဉ္ဇီဟုကျတိထဝဲငါးသွဲအစုအလုံးခဲရင်တော်မူတော်ကိုကရွန်တော်ဖျားဖြစ်ရန်ဤတန်ကျိုးကိုအာထုတ်တော်မူရသည်ဖြစ်၍ခေရံလက်ချေမျက်လုံးအသက်ဆုံးလျက်နှလုံးစိတ်ဝံကိုရောဤပေမှန်းခြင်းသို့ကတောဘဝဒန္တံချိန်ဖန်များစွာရောက်တော်မူခဲ့ရရှာလိမ့်မည်မဟာကရုဏီကတ္တတဝါများယင်ဝဲသားကဲ့သို့တနာချစ်ခင်မဟာကရုဏာရှင်ဖြစ်တော်မူသောတသနာတသဝိနည်းများစွာတတဝါဤချမ်းသာစီပါလူလာတောင်းတဂုံပေါင်းခါသည်ဖြင့်နာထမြညာထိုးရှင်တော်မြတ်ဖရာအားနမောယုတိပြောင်းပြောင်းမန်ကိုလျော၍ကရောယုကျိုးရှင်ခိုးခြင်းသည်အထုဘဝတုစင်စစ်မသွေဖြစ်ပါစေတည်းလူကဘာကြီးကိုဖြတ်စည်းသည်လူစရိုက်ဆုံးများမြတ်စွာဘုရားကပါလောကတုတ်ဆိုပြီးတော့ဟောကြားထားတာအင်္ဂုတ္တရနိကေမှာမှတ်တမ်းတင်ထားတာရှိတယ်ပါလောကဆိုတာပျက်စီးခြင်းလို့အဓိပ္ပာယ်လူသားတွေရဲ့ပျက်စီးခြင်းလူလောကကြီးရဲ့ပျက်စီးခြင်းလူကဘာရဲ့ပျက်စီးခြင်းသူတို့ပျက်စီးခြင်းဆိုတာအကြောင်းမဲ့ပျက်စီးတာမဟုတ်ဘူးအကြောင်းရှိတယ်အကြောင်းနေမြောင်များစွာတဲ့မူလအကြောင်းရှိတယ်လို့အထောက်အကူအကြောင်းနေလည်းရှိတယ်မြတ်စွာဘုရားရဟန်းခါရဟန်းခါ main cause လို့ခေါ်တဲ့ပရဏအကြောင်းကိုအကြောင်းဖြစ်ဟောကြားတာဖြစ်တယ်မြတ်စွာဘုရားဟောကြားတဲ့ main cause ကိုတာမန်ပုဂ္ဂိုလ်တွေကမသိနိုင်ကြဘူးဒါကြောင့်မြတ်စွာဘုရားကအဓိကအကြောင်းပရဏအကြောင်းပင်မအကြောင်းအဲ့ဒါကိုဟောပြောလို့ရှိတယ်အဲ့ဒီအကြောင်းကဇမယကလူသားတွေလက်လက်မမီတဲ့အကြောင်းမျိုးဖြစ်တယ်အဲ့ဒီကနေ
simple, single, beautiful, simple, lare. Do that, it didn't, eh, John Diane, she didn't, no? A เจ้าหม่อมยามยาสว่ามาตะคาอโจตะคู่สว่าဖြစ်ပေါ်တာမျိုးရှိတယ်ပေါ့ဆိုတော့တာမန်ကြီးမယ်ဆိုရင်အเจ้าမှာနီးတော့အเจ้าဝေးတော့အเจ้าရှိတယ်လို့အဓိကအเจ้าဗရဏအเจ้าအဗရဏအเจ้าဆိုရှိတယ်မေးကြမိုင်းနာဆိုအเจ้าနေရာနေရှိတယ်ပေါ့လူတွေနေ့စဉ်ချက်ပြုတ်စားတဲ့ထမင်းမယ်ကြီးပေါ့ ทมิ้นဖြစ်ဖို့အနိကဆုံးအကြောင်းကဘာတော့ဆိုထွင်းချက်တဲ့အိုရှိရမယ်ရေရှိရမယ်အပူရှိရမယ်ပေါ့တရားစစ်မီးဘူးပဲဖြစ်ဖြစ်မီးရှိရမယ်တရားစစ်မီးပဲဖြစ်ဖြစ်ထမီးပဲဖြစ်ဖြစ်ချက်ပြုတ်သူရှိရမယ်အဲ့ဒီလိုအကြောင်းတရားတွေစုံစည်းမှာทมิ้นဆိုတာဖြစ်တာဒါနီးတဲ့အကြောင်းတော့ခေါ်တယ်ဝေးတဲ့အကြောင်းကတော့ဘာတော့ဆိုလို့ရှိရင် ထွတ်ထမင်းရဲ့ဆိုးစကိုကြည့်လိုက်မှာဆိုလို့ရှိရင်ထမင်းပဲရရတယ်စဘာပဲစဘာရတယ်စဘာပဲကရရတယ်လဲလို့ဆိုရေးကြည့်တယ်မှာစိုက်ပြောရတယ်စဘာပဲကနေစပြီးတော့နော်မျိုးစေ့ကျဲတယ်မျိုးစေ့မကျဲခင်ထွန်ရဲရတယ်စိုက်ပြောရတယ်အဲ့ဒီဟာစပြီးအကြောင်းနေပဲလीကြည့်လိုက်မှာဆိုရင်ထွန်ရဲပြီးတော့မျိုးစေ့တွေကျဲတယ်တော့မဟုတ်နော်တခါလဲကျဲတယ်တော့မဟုတ်ကျဲပြီးတော့ ပြုတ်နှုတ်တယ်ပြုတ်နှုတ်ပြီးပြုတ်ဆိုင်တယ်ဆိုင်ပြီးရေသွင်းရေထုတ်လုံးရတယ်အဲ့ဒီမှာစဘာပင်ကအသီးတွေတီးတယ်တီးလာတဲ့စဘာပင်နေစဘာတွေကိုရိတ်သိမ်းရတယ်ရိတ်သိမ်းပြီးတော့ချောက်သွေးအောင်လုံးရတယ်နောက်ကိုယ်တော်လေးထဲနောက်စဘာကနေဆမ်းချက်အောင်ဖို့ဆိုတာအဲ့ဒါတွေကဝေးတော့အကြောင်းလို့သူတို့ဆိုလို့ဒါကြောင့်မြတ်စွာဘုရားက ရန်တော်တွေကိုတတိပေးဆုံးမတဲ့စကားတစ်ခုဟာသမင်းစီလေးသမင်းလုံးလေးတစ်လုံးရဲ့တန်မိုးဘူးပြောတာမှတ်သားစရာကောင်းလူတိုင်းလူတိုင်းအိမ်မှာရေးထားဖို့ကောင်းတယ်နော်ဘယ်ကိစ္စပဲဖြစ်ဖြစ်အဖြုံးမဖြစ်ဖို့မြတ်စွာဘုရားဧကမေကံတိဋ္ဌံကမ္မတ္တဒေနနှိပ်ဖတ်တံဧကမေကံတိဋ္ဌံ ธมิ้นสีเลดิสีดิสีหาเด้กัมมัตตะเดนะลุงงานบ้องเหมี่ยวๆสว่าဖြင့်นิพพัตตันဖြစ်ละหาဖြစ်တယ်ธมิ้นสีเลดิสีหาอล่วยตะกูย่าละราบ่ฮู้ถ้าจังโหยะหันนี่ก็ร่อซ้นล้องไล่ลุเนาะที่ซ้าแม่ซวยบ่มาซ้นล้องไล่ลุจ่ต๋อยก๊อกแท้สุดะเดชะเมอลีล้วยบ่ရှိสินเน่ลุซุโลเด้ญาติสาพะเอกเมกันไตฏฐะ ကမ္မတ္တဒေနနှိပ်ဖတ်တယ်။ဆူလာဝဲကပါဠိတော်ဝိနည်းချမ်းထဲမှာဆွမ်းသားကြောင်းမှာယဟန်တော်တွေဟာဆွမ်းလုံးနေဖိတ်စင်တာတွေကိုအကြောင်းပြုပြီးတော့မြတ်စွာဘုရားဆွမ်းကိုခံယူတဲ့အခါမှာတရားတော်မတွေကသဘေးထဲလောင်းထဲတဲ့အခါမှာအမှတ်တမဲ့မခံယူဖို့တတိထားဖို့ဆွမ်းနေမဖိတ်ဖို့ဆိုတာစနစ်တကျဖြစ်ဖို့ တန်ဖိုးထားဖို့ဆိုတော့မြတ်စွာဘုရားယဟန်နေဆုံးမအဲဆုံးမတဲ့မှာတမန်ဒီစကလုံးလေးပါလာတယ်ဧကမေကံတိဋ္ဌံတိဋ္ဌဆိုတာသမင်းလုံးကိုပြောနော်ဧကမေကံတိဋ္ဌံသမင်းလုံးလေးတစ်လုံးတစ်လုံးဟာတဲ့ကမ္မတ္တဒေနနိဗ္ဗာန်တတ္တဆိုတာဒီနေရာတရားကိုပြောတာမဟုတ်ဘဲနဲ့အများဆိုတဲ့အဓိပ္ပာယ်ကိုပြောလုပ်ငန်းပေါင်းမြောင်များစွာ အစင်းတဲ့လှုပ်ဆောင်မှာရလာတာဖြစ်တယ်တဲ့အဲဘယ်အရာပဲဖြစ်ဖြစ်တမိုးနဲ့တေချာကြည့်မယ်ဆိုရင်ဒီပုံစံတိုင်းပဲဖြစ်တယ်နော်အကြောင်းဆိုတော့ဝေးသောအကြောင်းရှိသလိုနီးသောအကြောင်းရှိဝေးသောအကြောင်းနီးသောအကြောင်းဗရဏအကြောင်းအဗရဏအကြောင်းထုတ်လုပ်တဲ့အကြောင်းအထောက်အကူပြုတဲ့အကြောင်းအကြောင်းတွေမျိုးမျောများစွာမြတ်စွာဘုရား သစ္စာလေးပါးမှာလည်းအကြောင်းနဲ့အကျိုးဟောတယ်ပရိစ္ဆာသမုပ္ပါဒ်ကြတော့လည်းအကြောင်းနဲ့အကျိုးဟောတယ်ပဋ္ဌာန်းကြတော့လည်းအကြောင်းနဲ့အကျိုးဟောတယ်ပြဘာထည့်ဟောလိုက်တုံးဆိုအကြောင်းတရားရဲ့ထုတ်လုပ်နိုင်တဲ့တတ္တိကိုပါထည့်ဟောတယ်အကြောင်းနဲ့အကျိုးပြင်အကြောင်းရဲ့တတ္တိ
ဆွမ်းဆောင်မှုမထက်ပြီးတော့ဟောလို့ပဋ္ဌာန်းကြီးကပြည့်စုံဆုံးကျေဆုံးဖြစ်တယ်လို့သူဆိုလို့ပရိသတ်ဘုရားကြတော့ဒါကြောင့်ဒါဖြစ်တယ်ဆိုတာလားအကြောင်းနဲ့အကျိုးနှစ်ခုပဲဟောတယ်ဘာတတိနဲ့ဘယ်လိုပုံစံထုတ်လုပ်တယ်ဆိုတာမပြောဘူးပဋ္ဌာန်းကြတော့ 24 ပါးထည့်သွင်းပြီးတော့ဟောပြောတာမို့ဘုရားရဲ့တရားတော်တွေထဲမှာဒီအကြောင်းအကျိုးကိုရှင်းပြတဲ့နေရာမှာအပြည့်စုံဆုံးကပဋ္ဌာန်းကျမ်းကြီးပဲဖြစ်တယ်ပေါ့နော်အဲ့တော့ပဋ္ဌာန်းကျမ်းကြီးကိုနားလည်အောင်လေ့လာသင်ယူကြပဋ္ဌာန်းဆိုတာလောကမှာနေစဉ်ဖြစ်ပျက်နေတာ ကိုယ်တဏ္ဍာမနေစဉ်ဖြစ်ပျက်နေတာတွေကိုယ့်ရဲ့ပတ်ဝန်းကျင်မှာနေစဉ်ဖြစ်ပျက်နေတာတွေကိုပဋ္ဌာန်းကဟောနေတာဒါဖြစ်တယ်ပေါ့အဲ့တော့ဒီပဋ္ဌာန်းဟာတိအောင်ကြိုးစားအထုတ်မယ်ဆိုလို့ရှိရင်ကိုယ့်အတွက်နေစဉ်ဘဝမှာအကြောင်းနေအကြောင်းအကျိုးတွေဖြစ်ပေါ်နေပုံကိုတတိထားထက်လာလို့ရှိရင်ကျမ်းမာရေးအတွက်လည်းထောက်ကူဖြစ်မယ်စီးပွားရေးအတွက်လည်းထောက်ကူဖြစ်မယ်လူဝါနေမှု
ပထန်းနေပဲရွအရွဖဲဖြစ်တယ်เนาะတကယ်ရတော့အရွနဲ့အပေါ်နှစ်ခုကတော့ပမာပြီမှာခေစားဆုံးအရာတစ်ခုပုံပုတ်တာနဲ့ပထန်းရွထားအဲ့ဒါနှစ်ခုเนาะအဲ့တော့ပထန်းကိုရွရုံလောက်တင်မလုတ်ဖဲနဲ့အเจ้าကျိုးနားလဲအောင်စဉ်းစားတတ်မယ်ဆိုလို့ရှိရင်တော့ကိုယ့်ရဲ့နေစဉ်ဘဝမှာတမိုးရှိရှိလုတ်ကန်ဆောင်ရနိုင်မှာသာဖြစ်တယ်ပေါ့ တမိုးရှိရှိလောကံဆောင်ရနေအောင်တိအောင်ကြိုးစားယောရရဲ့အဆုံးအမမှာပညာဟာတမိုးရှိဆုံးမှုပညာနရဏံရတနာပညာသည်လူတို့ရဲ့တမိုးမဖြတ်နိုင်တဲ့ယရဏတပါးလို့ဒီလိုဟောကြားခဲ့တာပြတ္တမမှတ်လောက်သားလောက်ဆရာဖြစ်တယ်ပေါ့ပညာပသက်တာလောကသမင်းရာရန်နိဗ္ဗာန်ကမင်းအမှန်တရားကိုထွန်းဖောက်ပြီးတော့လောကမှာ ဖောက်ထွင်းမြင်နိုင်တယ်ဆိုတာဟာမတမ်းမခံရင်းတယ်လမ်းဆုံးနေကြတယ်ပညာဆိုပေမဲ့လို့အပေါ်ယံလေးမှာလမ်းဆုံးနေအတွင်းနိုင်ပြီးတော့ပင်နီထရေးရှင်းလို့ခေါ်တယ်ထွန်းဖောက်ပြီးတော့မြင်နိုင်ဖို့ကမတမ်းမအရေးကြီးဒါကြောင့်မို့အပေါ်ယံအတိမုတ်ပဲနဲ့သေးသေးချာချာသိတဲ့အတိမျိုးသိဖို့အတွက်ရွတ်စွာဗျာပညာကိုတမိုးထားပြီးတော့ဟောကြားလေးရှိတယ်တရားနဲ့ပညာဆိုလို့ရှိရင် နှစ်ခုစလုံးဟာခွန်အားလို့ဟောထားတာဖြစ်တော်လဲပဲเนาะတရားနဲ့ပညာအပြန်အလှန်ထိန်းကျောင်းထားတာဖြစ်တော်လဲတရားကစတဲ့အချိန်လေးအတွက်တမိုးရှိတယ်ပညာကတော့နောက်ဆုံးမှာထွတ်ထိပ်မှာတမိုးရှိတယ်လို့စတဲ့အခါတရားနဲ့စပြီးတော့ဆုံးတဲ့အခါမှာပညာနဲ့ဆုံးတော့ဒီလိုတရားဤတက်တက်လည်းမစွမ်းဆောင်နိုင်ဘူး ပညာကြီးတက်တဲ့ကလည်းမစတင်နိုင်ဘူးလို့သူတို့ဆိုလို့ပေါ့နော်တရားနဲ့ပညာဟာအစနဲ့အဆုံးသဘောမျိုးမှာကြည့်လေတတ္တာဘူဝီရိယဘူတတိဘူသမာဓိဘူပညာဘူဆိုတာဟောထားတာကြည့်ပေါ့တရားဆိုတာစာလုံးရေးစတရားဆိုတာရှိမှလူတွေကကောင်းတဲ့ဘက်ကိုစိတ်ဝင်စားမှာကိုကောင်းတဲ့ဘက်စိတ်ဝင်စားလာမှာတတိတို့ ဝိရိယတို့သမာဓိတို့ပညာတို့ဆိုတာတွေဆက်တက်ဖြစ်လာ။ဒါကြောင့်မို့ရသော်ဗျာအမှတ်တမဲ့ဟောထားတာတော့မဖြစ်နိုင်ဘူး။ဒိဗ္ဗေရှိရှိဟောကြားထားတာဒါဖြစ်တယ်။တရားဆိုတာတရားရှိသည့်အတွက်ကြောင့်။နော်။တတ်တော်ဥပတ်သင်္ကမတိတယ်။တရားရှိသည့်အတွက်ကြောင့်။သူတော်ကောင်းတွေစီထံချင့်ကတ်။ချင့်ကတ်လာတဲ့အခါကျတော့သူတော်ကောင်းတရားကိုကြားနာရ။ ဒါမှမရှိရင်ချင်းကိုချင်းကချင်းသွားရောက်ချင်းမလုပ်ဘူးလေအဲ့တော့ချင်းကချင်းသွားရောက်ချင်းဆိုတာအစအဲ့ဒီအစလေးမှမစနိုင်ဘူးဆိုလို့ရှိရင်နောက်ကပညာတို့ဘာလို့ရဖို့ဆိုခဲနေပေါ့ဒါကြောင့်တတ္ထာသာတော်ဥပတ်သင်္ကမတိတဲ့နော်ပုံရိယသုတ္တမထင်မြတ်စွာဘုရားအဲ့လိုဟောတယ်တတ္ထာသာတော်ယုံကြည်မှုဖြစ်လာတဲ့အခါမှာဥပတ်သင်္ကမတိသူတော်ကောင်းတွေထံသွားရောက်တယ် ဖျားစီသွားကြတယ်ဆိုတာယုံကြည်မှုအခြေခံပြီးသွားကြလားအဲ့ချိန်မှာပညာမရသေးဘူးပညာမရသေးဘူးပ
ปัญญายาบุตรตระหนักแล้งขึ้นตัวเลยลูกจะรู้เยอะเลยปะเนาะตระหนักสิยะตระหนักสิมาทัศนะกามอติลาวดังตัศมันตัวที่ไม่สติวินัยไม่สิรามันต้องวิดาดอดีโอสติสุเรทีนั้นเราไม่สิตระหนักสิเรื่องปกุยตัวมีลักษณะต้องมีอะไรตระหนักสิบีส่วนตัวบาลีเลวดัดตรงส่อ เอ้ทีละสิ่งเรื่องปกุเรื่องตัวส่งเจเนเรตตัวส่งลูเรสิจัดดีสานารีสิเรตตาจะมันตัวดูไม่สุดีตรงกันเดียวกูจะน่ารู้เรสานารีพี่เด้วินัยไม่สิรามลังงานนั้นไม่สุดเรไม่สิริยาอันยิ่งเจ้ากูเผชิญไปแล้วปีกันส่งลูกเช่นสุดเรสาขาลูกลูดเราเอร่าเดียว ตราชีเรปกุยเต็งเกิดอะไรไปลูกจะสูรุระบ่ถ้ามุตราชีพิสุนีอริปมสันนิพิลล์ตาดาซาโดอุบันติงเวนีตราชีลาดีตัวเจ้าพยาวชิมทวดีเวลกามาพยาบุญเนี่ยเดียหอเร่เดียหอเร่ข้ามาเนี่ยสวาพยาเดียวนาเลียนาเลียเราบาปิตตาดาลิพิลล์ไอ้พระดิญญาเราไม่เชื่อถือตาดาพิลล์ ส่วนจีเรศเวนดาลาส่วนจีมุสเวนดามุกจอมบิวบิโรลุยเอที่มีด้านสุขว่าสมนุไลต์สมนุปีเรกามาด้านนั้นวังเวนบิโรเดียร์มาจินจันจูโก้อัตโตเดนุโซด้านเอตระหะที่กับเนาะชีวัยมาแต่เจ้าตระหะสุราหะ ชีวิตง่ะหลังเข็มเบรนี่ยามารอเอ็มดามะยีบาร์เลยตัวนั้นเราสมารอสว่างเฉยสงารอปัญญาไม่พิจิตรบ่แต่จะมูปุระบาดามาเมื่อสอบใจเย่ต้นเดือนสมาเจฮะปัญญายาวุยาเดียดที่กัตถาปัญญายาวุที่กัตถะเจ้าเนี่ยจูเก้าเนี่ยสู้ข้าเจ้าวิบันติเนี่ยส่วนเสียไหมเราเราก็ยีอาเชียเปลี่ยนนี่เลยเจ้าอย่าดีมันเดียว เจ้าเนี่ยรีบออกมามีทีวีเราทำเช่นนี้ทำเช่นนี้เจ้าเนี่ยสุดที่มาอันนี้ก็เจ้าเนี่ยสิ่งเดียวเวรเจ้าเนี่ยรีเลยสิ่งเดียวทุกทีเวทุกโลกเดียเจ้าสิ่งเดียวที่ทบันเนี่ยเจ้าปุ๊บสองปีเดียเจ้าดีเลยสิ่งเดียวเจ้าเนี่ยบอกว่าเจ้ามีอะไรสิ่งอุ้มมาไหมที่กำลังเดียอัตุลุได้บรรยายเลยสวัสดิ์ เอร่ากับเราทุกท่านได้บางกูทุกท่านมาหอบผู้ได้บางกูปุ๊บสองปีแล้วทำเช่นเดียวปุ๊บสองปีเลยเจ้าเนี่ยตั้มบาปก้าเหตุดูดูคอร์ทานากามุตีลากามุลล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 
ကြိတ်တာဖြစ်ဖို့ထုတ်လို့တာအကုသူကလည်းပဲထုတ်လို့တယ်ကုသူကလည်းထုတ်လို့တယ်အဲ့ဒီထုတ်လို့တဲ့အခါမှာကုသူကနေပြီးတော့เนาะတခြားကုသူတွေကပံပိုးပြီးတော့ပေးလိုက်တယ်အကုသူကြတော့လဲအကုသူကပံပိုးတာတွေရှိဥပ္ပထမကလို့သနကအလို့ဥပ္ပထမကအလို့ဆိုတာအဲ့ဒါပြောအဲ့ဒါလို့အကြောင်းတရားတွေမျိုးစုံရှိတယ်တဲ့ ဒီလူလောကကြီးเนี่ยပတ်သက်ပြီးတော့ဘုန်းကြီးတို့အခုဂဏိဖြစ်ဖြစ်နေတဲ့အခြေအနေတွေကိုလည်းစင်ရင်သုံးသပ်ကြည့်ကြပါလူလောကကြီးမှာကိုတွေ့ကြုံနေတဲ့လူလောကမြတ်စွာဘုရားဟောကြားတဲ့စာအုပ်တွေထဲမှာဖတ်တာဖတ်ကြားရတဲ့လူလောကဖတ်ပြီးတော့သမိုင်းကြောင်းကြည့်ရတဲ့လူလောကဂဏိတွေ့ကြုံနေရတဲ့လူလောကအဲ့လိုကိုတွေ့ ကျုံတွေ့နေရတဲ့လူလောကကြီးပေါ့အဲ့ဒီကတိကျုံတွေ့နေရတဲ့လောကနဲ့လွန်ခဲ့တဲ့နှစ်ပေါင်းများစွာဆိုရသို့အနိကဆုံးပြောမယ်ဆိုလို့ရှိရင်မင်းတို့မင်းလက်ထက်ကအခြေအနေတက္ကမင်းတို့မင်းကနေပြီးတော့ဟိုဘက်ကိုကြည့်ဘောတော်မင်းတရားလက်ထက်အခြေအနေသို့မဟုတ်အနာရထအနောရထလက်ထက်အခြေအနေစသဖြင့်လူလောကမြန်မာနိုင်ငံပဲကြည့်ပေါ့
ตะชาနိုင်ငံนี่แหละดิโลเว้ยเปียงไม่แลหมู่ดิเหมียวมะซวนเนี่ยผิดตัวล่ะผิดกรณีแลเปียงนี่ล่ะทุกๆเปียงนี่จริงๆอ่ะอาจารย์แม่ล่ะอาจารย์ศีลล่ะดูเส้นญาณสัญญาไปกิษะไปพี่ๆอกางแม่กูเปียงน่ะล่ะสู้แม่กูเปียงน่ะล่ะญาเส้นญาณจริงโตแต่เปียงล้วยหมู่ศีลดิโลสู้ยกเป็ดปยาบิเปียงล้วยตัวล่ะละศีลปออย่าคันได้ฮะ โตเต็ดเปียงล้วยน่ะจ้ะတော့ဟုတ်တယ်ဝိရုံနေဝိပုံလာလို့ခေါ်တယ်တိုတက်တရဲ့ជីပွားတယ်ပြောင်းလဲအကောင်းမဲ့ကိုပြောင်းလဲသွားဒီကိုကျင်တရားမရှိတဲ့ပုဂ္ဂိုလ်ကိုကျင်တရားတွေတိုတက်လာတယ်သီလမရှိသေးတဲ့ပုဂ္ဂိုလ်ကသီလတွေတိုတက်လာတယ်ပညာမရှိသေးတဲ့ပုဂ္ဂိုလ်ကပညာတွေတိုတက်လာတယ်သရာမရှိသေးရင်သရာတွေတိုတက်ဒါတိုတက်ပြောင်းလဲလို့ခေါ်တယ် เสียไอ้ซูรีซ้นเบ่บี้เสียไอ้ก้องนี่จินต้องล่ะเลยโตดแตเปียงล้วยซุบยุบเป็ดเปียปะตัวล่ะจ้ะอสุบเป็ดก็เลยเปียงน่ะเว้ยหลุดเนี่ยหลุดเราลูกก้องบัวก็นี่วีหลุซูหลุไม้บัวก็ย่องตัวล่ะใบไม้ชะชื่อแต่ปกกูบัวก็นี่นะละใบนูบัวก็ย่องตัวล่ะดิหลุซุบยุบเปียงล้วยตัวล่ะล่ะสิจ้ํามาเยเนี่ยปั้นเสร็จล่ะรู้สิแล้วโตดแตปี้แล้ว ก้าวล่ะเลยจำมาเยชิดะลุซุยุจ้าซ้องตัวเลยจำมาเยจำมาเยเป็ดปยาตัวล่ะยาติอุรุก็เลยโทษดูเว้ยก้าวล่ะเลยยาติอุรุซูตัวเลยยาติอุรุลูกอโจปิゅระไม่ปิゅระไอ้น่ะเนี่ยดิโลโลกยี้ตะคูลงอ่ะถ้าว่าเปียงล้วยนี่ล่ะတော့หมั่นน่ะป้อไอ้น่ะเนี่ยปั้นเสร็จพี่รอดิปัลโลกะสวยตุฏฐามาเยสวะพะยาละแท้ตรงอ่ะดิ ชีฮาวอภิเษกนี่ตะคู่ตัวเงินเงินก็จ้าผู้ท่าล่ะลูกโลกนี้เนี่ยปัดไปแล้วตะไม้ฮ้องนี่ตัวจ้าผู้ท่าบ่รู้ซะตะคิดตรงนั้นแหละลูกนี่ฮะเอมนะมาลูกนี่ถูกทับไปแล้วမျိုးนี่ยัวนี่ฮะกุกุตตัมปาติกาเจ็บเปลี่ยนตะจักอกวาเวมาชี้ชะ ไอ้มาปมาสกามาတော့เจ็บเปลี่ยนมัจฉะสีค้าเลยဆိုတော့အတုံးတုံးเนาะအဲ့ဒီကလာတဲ့စကားကိုကုတ္တတံပါတိကလို့ဆိုတာကြာเจ็บเปลี่ยนมัจฉะမဟုတ်เจ็บเปลี่ยนတကြလို့ပြောအဲ့လိုအတုံးလေးတွေကတော့ဒါကတော့ဟိုတယောက်ကပြောတယောက်ကပြောနေလွဲမသွားတဲ့အတုံးပဲဖြစ်မှာပေါ့เนาะထန်းသွေးကြွေခိုက်ကြီးပြန်ခိုက်ထန်းသွေးကြွေခိုက်ကြီးနာခိုက်ဆိုတာရှိတယ်ဘယ်ဟာမှန်တော့လို့ဆို มันเนี่ยมาได้ตาถ้าเบหาก็หมู่ยินแล้วถ้าติอ่ะเนาะเบหาก็หมู่ยินแล้วสิทันทีจุยไคจี้เปลี่ยนไคก็หมู่ยินทันทีจุยไคจีนาไคก็หมู่ยินหมอผู้เอามาပြောจ้ะอธิเบยก็มาแล้วสิเอปาลีหลูตัวอ่ะชื่อกากัตตาลิยะเด้กากะสรว่าจีตาละสรทันเนาะกากัตตาลิยะ ท่านนี่เนี่ยជីជីเนี่ยท่านนี่อธิเบยก็บ่รู้ร้องสุรุษิท่านนี่ก็แลอเป็งก็อจุยจุยจ้ะជីก็แลไอ้อกก็นี่ဖြတ်เปลี่ยนตัวဖြတ်เปลี่ยนตัวလို့ท่านนี่ก็ជីကိုဟိုထိခိုက်မိပြီជីတည်တယ်ဆိုတော့အဓိပ္ပာယ်ဆိုလိုတယ်ကာကတ္တာလေးရဆိုအဲ့ဒါမျိုးလို့အလားတူစကားထွက်နာလေးတွေရှိတယ်ဒီလကုခရဆို ပါတော့သူခြားစားသွားတဲ့နေရာလေးမှာစရဘဝပေါ်လူတွေကတော့အဲ့ဒါကြီးကိုအဟုတ်မှန်ချဆိုတဲ့ကောင်လည်းသူလွယ်တာသူစားတာပေါ့စားတဲ့အခါမှာသူစားသွားတဲ့နေရာမှာစပေါ်ခြင်းလည်းပေါ်မယ်ဓာတ်ပေါ်ခြင်းလည်းပေါ်မယ်ဝါပေါ်ခြင်းလည်းပေါ်တယ်သူပေါ်ခြင်းလည်းပေါ်တာပေါ့အဲ့ဒါကိုပဲစရဘဝတွေပေါ်နေတယ်ဆိုပြီးတော့လှုပ်ကြတယ်စရဘဝပေါ်ရင်တော့ဟိုဦးစင်းငယ်လေးတွေတရုပ်ဖော်တယ်လို့စော
ဘာပဲဆိုတော့ထဒုံကြီးဘုံလုံးတို့ဝအောင်စားအဲ့ဒါစားတာပါဝါတဲ့နော်အဲ့တော့ဆိုလိုတာကတော့ဒါလေးတွေကအမှတ်မထင်ဖြစ်ပေါ်လာတဲ့ဟာတွေကလောကမှာရှိတတ်တယ်လောကမှာရှိတတ်တာကဝယ်လူတွေကရေကြီးခွင့်ကြလောက်ပြီးတော့ဒါကိုပဲဘာနမိတ်တွေညာနမိတ်တွေနဲ့စောက်ကောက်ကြတာတွေလည်းရှိကြတာပေါ့နော် တကယ်တော့ဖြစ်တယ်ချဆိုတဲ့ကောင်လည်းသူလွယ်တာသူစားသွားတာပေါ့
ซาดวาเรคําอักขระสะลงนี้หลุเทนนี่เอ้าตัวอธิบายก่อนแล้วบายแล้วหมูท่านเนี่ยบายแล้วหมูเอริหลุหามอยู่ดิเอ้อทีมาเลยกากัดตาลียะสุราจีเนี่ยทันดิจีอ่ะเปลี่ยนไล่ทันดิอ่ะจุยไล่ไต่ใส่พี่รออะซีเดนเนี่ยจีตีราเอาเปียวอะดิกะมูยเนาะมูย จีก็นาไล่ท่านนี่ก็จุยตัวไล่สวนมโหภูเอ้อกูสรุปแล้วมโหภูบ่เนาะมูยิ้มมโหภูเอ้อนาบอกจ้ะนะเปียวรู้ไม่เอาแล้วสวยยาวอะไรกูเปียวจะนาเปียวบ่ได้หรอกสกาสรเปียวรู้ยาวแล้วไม่เช่นไหนเวลาจะเช่นไหนนั่นนี่ท่านนี่ว่าจีก็นามแล้วรู้ดูท่านนี่ก็จุยตัวนั้นถ้าเช่นไหนนะบ่ได้เลยไม่เช่นไหนเวลาเปียวรู้มโหภูมูยิ้มรู้เปียวทุกทีเว้ เจ็บยันไม่จ้าลาเจ็บยันจะจ้าลาหรือสูรุษินะสาบีเนี่ยพี่ว่าไม่ใช่เจ็บยันจะจ้าเนาะเอ็งเจ้าสวดได้วุ้ยไม่พี่ยามูดีได้วุ้ยไม่พี่ยามูดอกจักรอบพี่ยันเลยเอ็งเจ้าดีกะถ้าพี่ยันไล่ลูกศิษย์ได้มวยอู้ตัวเนาะได้มวยอู้สูรุษนะเดี๋ยวนี้เดี๋ยวนี้นี่กะกะเดี๋ยวนี้เดี๋ยวนี้นี่นี่ดีเอ้าวลูกน้องกันยี่ห้าเอ็มดามาสีกาเร่เร่เจ็บยันจะจ้า ลูโลกาจีฮะเอ็มดามาสีกาเร่เร่เจ็บยันจะจ้ากกุดตัมบาร์ดิกะขามะนิกมะราซาทานิโยเร่ยวารีนิโกนีโยโย่ดูนี่เร่ยวารีเซรุบารุชีเร่นิโกยวาจีเร่นิโกนสวายวาจีเร่มิโอเร่มินิบีเร่สวะที่บุเอบูเร่ แต่คุณเนี่ยแต่คุณหาเจ็บยันจะจ้ากว่าเราไปสุรุราลูกกบ้าจี้อ่ะสีกาเร่ลูกสุรุเร่จะเชนี่วะทำไมมาไม่ได้มาสีกาเร่ลูเรียอะไรเอรีนูลูอุยอะไรไม่ได้มาเมียเร่ลูกคนนี้คือคนลูอุยลูเรียเมียส่งลูกเทนี่ละจะเชนี่วะดีเรียเมียเร่ลูพี่ว่ามาพิจิตรเนาะแต่ยังว่าประกันเขาก็ส่วนน้อยท้ายสุดจะจี้อ่ะตัวนับบ่มีชีวิตตัวเราเข้ามา เสพยาหูยาวนี่นอนเลยไปดีประกันก็ทวดเสียจักรมาส่งเดือดลูซูแต่ช่วงเราเลยเช็คกับยอดเลยไม่เพี้ยนไหนลูยี่ทุ่ยทุ่ยนอนเลยเพี้ยนมาบ่เนาะลูยี่ทุ่ยทุ่ยนอนเพี้ยนมาเราสาเรมาไปดาวที่มิวหาคนนักเรียนสีเดียวเนี่ยเรามาหมดอ่ะคนนักเรียนสวะเนาะคนนักเรียนสวะดาวที่มิวจะมิวได้เรื่องคนนักเรียนสวะก็นี่คือในตัวจีไม่เพี้ยนไหนลูดุยจับมาไป ไอ้ทุกข์เนี่ยดูตาเรียมไม่ชีวะเนี่ยเราเยี่ยมเอาชีกันเลยเยี่ยงกันเลยแต่พอมีรู้ทุกข์สวามพิจารณาไอ้เราเยสวาบียนเลยเท่ากันที่เราต้องไม่ชอบเนี่ยปัตตบีโร่ชีฮาวสกาลีกูจะวุ่นวายสิเนี่ยฉันน่ะจะว่าอะไรปุ่นนัยจะวุ่นจะมันน่ะมหาดาลาลูกคอร์เยสวาบียนเนี่ยดีเลยค่ะมีเลย สิ่งก่อนมาเลยตัวเสียเสียเลยพี่เกเรมาจังยาสูรุษีแต่เช่นนี้ว่าลูโลกาลูรีเนปีนี่พี่รีวารีนิโกนีสุระอันนี้เอาพี่เราเล็บเช่นเดียวเจ็บยันเดจ้าสิการ์เลยแต่ยานนี้เดียวเดมิวเนี่ยเดมิวเจ็บยันเดจ้าสิการ์เลยอันนี้ลูกพี่เอ๋ยนะตัวตรงนี้ก็นิคมาเลยตัวสีเลยยาสวาบียาเป็นน้ำมือเลยเฉยไม่พอ ก็นี่คือมาจารอเรื่อยๆเลยเนบานตัวมีรอชัวร์เพียดีเนาะมิวเพียดีทอปเชตตัวเรนี่อันนี้อะไรกันมีอาบีดูยี่เลยเนบานตัวเรนี่อันนี้ลูกเชียร์อะไรบ้าจังเลยบ้าจังเลยเจ้าเนี่ยเอาเจ้าเนี่ยเอาไม่เก็บบุตรไม่เนี่ยกันมาเจ้าเนี่ยเอาเจ้ามองมองมีอะไรสิ่งของสิ่งนั้นนั่นเลยพยายามพี่เลยเจ้างานเราต้องมิวเรื่อยๆพี่ตาเนาะ ต้องมีอะไรพิจารณาเนาะเอริมาเมนโกสโลสุเรดีกาจังพิจารณาเมนโกสุเรดีกาจังเอริดีกาจังอันนี้บีโร่สัตว์เอพิปาตัวเรจังเอริจังอันนี้บีลูรีเนบานตัวเรจังดิลูเยสวาบียาพิจารณาซึ่งเวลาที่เราเข้าเนี่ยบ่
main course လို့ဆိုတဲ့အဓိကအကြောင်းလူကဘာယူပျက်စီးစေတတ်တဲ့အဓိကအကြောင်းကတော့ဘာတော့ဆိုရင်လူတွေရဲ့ဇယိုက်ဆိုးတွေသာဖြစ်တယ်ပေါ့နော်လူတွေရဲ့ဇယိုက်ဆိုးဟုတ်မို့စဉ်းစားကြည့်ပေါ့ဂဏိတ်ခေတ်မှာလည်းဘိုးခေါင်နဲ့ရေရှားတယ်တတော်တွေပြောင်းကုန်တယ်တော်တွေပြောင်းတောင်းတွေပြောဘသူတွေကလှုပ်လဲလူတွေလှုပ်တာပဲလေအဲ့လူတွေကဘာလို့လှုပ်တာတော့ဆိုတကယ်တော့လောဘတွေဒေါသတွေမောဟတွေပဲနော်မစင်မြင်တော့တွေခုတ်တယ်ဆိုတော့မောဟလောဘကြီးပြီးတော့ခုတ်တာလောဘเนาะအဲ့တော့လောဘတွေဒေါသတွေနဲ့တောကြီးတွေကပြုံးကုန်တာသူတို့ပြုံးကုန်သည့်အတွက်ကြောင့်ယသိဝရုတွေပျက်စီးလာယသိဝရုပျက်စီးသွားခြင်းကြောင့်ဒီလူတွေရဲ့အာဟာရတွေလည်းထိခိုက်ပျက်စီးမှုတွေရှိလာအဲ့ကြတော့လူတွေဟာယောဂဝေဒနာတွေဖြစ်ပွားပြီးအသေးပြောက်များလာတာဒါလည်းလူကြီးရောပါခြင်းအကြောင်းတစ်ခုလို့ဒီလိုဆက်ဆက်မှုရှိတယ်ပေါ့နော်လူဆက်ဆက်မှုရှိဒီမှာမြတ်စွာဘုရားဖြေထားတဲ့အဖြေတဲမှာဘာပါတော့ဆိုလူသားတွေရဲ့ဇယိုက်ဆိုးကို၃မျိုးဖော်ပြထားတယ်နံပါတ်၁ကဘာတော့ဆိုအတ္တမရာဂတော်တော်ကိုတရားမဲ့တဲ့တမဲ့မှုဒီလိုဆိုလို့အဓမ္မရာဂဓမ္မရဲ့ဆန့်ကျင်မဲ့လူတွေလုံနေကြတဲ့လူတွေရဲ့ရာဂဆိုတဲ့တတ်မဲ့မှုဟာအတောကိုတရားလွန်နေလို့သူတို့ဆိုလို့တယ်ပေါ့နော်တရားလွန်တဲ့အဓမ္မဆိုတရားလွန်တဲ့တတ်မဲ့မှုအဲ့ဒါတစ်ခုဟောနောက်တစ်ခုကတော့ဝိသမလောဘလူတွေရဲ့တဏ္ဍာမဖြစ်တဲ့အတောကိုညီမျှမှုကိုဖျက်ဆီးတဲ့မညီမမျှအစွန်ရောက်တဲ့လောဘလို့ဆိုလို့ဝိတမလောဘဆိုလောဘဆိုတာဒီလိုချင်တာဆိုတာအစွန်ရောက်တဲ့လိုချင်မှုဆိုတာကိုယ့်ဟာကိုယ်လိုချင်တာကြတော့အစွန်မရောက်ဘူးလို့ပြောလို့ရတယ်နော်ကိုယ်ပိုင်တာကိုယ်လိုချင်တာအစွန်မရောက်ဘူးသူများဟာလိုချင်ရင်အစွန်ရောက်သွားပြီလွန်ခဲ့တယ်ပေါ့အခုကပြောတယ်မဟုတ်လားနေကနေမှာခရမ်းလွန်ရောင်ချီဆိုတာရှိလာတယ်မဟုတ်လားလူအန်ရပေးတယ်လေအဲ့ဒါလိုပဲဝိသမလောဘဆိုတာခရမ်းလွန်ရောင်ချီလိုပဲလွန်ကဲတဲ့လောဘအဲ့ဒါလည်းအန်ရရှိတယ်နော်ခရမ်းလွန်ရောင်ချီ ultraviolet အဲ့ဒါနဲ့အန်ရရှိတာမဟုတ်ဘူး ultra greedy ပေါ့နော်အလုံးကိုလွန်ကဲလာတဲ့လောဘလို့ဆိုလို့အဲ့ဒါလည်းလူရဲ့ဇယိုက်ဆိုးတွေပေါ့ဒီကနေ့ခေတ်မှာတိုးတက်များပြားလာအဓမ္မရာဂဆိုရဲဓမ္မနဲ့ဆန့်ကျင်ပြီးတော့เนาะတရားလွန်တဲ့ရာဂတွေဖြစ်ကြတယ်ဝိသမလောဘလို့ဆိုရဲဒီမျှတမှုမရှိလွန်ကဲလာတဲ့လောဘတွေဖြစ်ကြတယ်မိစ္ဆာဓမ္မလို့ဆိုရဲအတိုင်းမမမမကျင့်သုံးနေတိုင်းပြောဆိုကြတယ်ဆိုရဲဒီသဘာဝတရားဒီဇယိုက်ဆိုး၃မျိုးဟာလူလောကကြီးကိုပျက်စီးဖို့ဖော်ဆောင်နေတယ်လူတွေရဲ့အကျင့်ဆရာဆိုကြီး၃မျိုးပဲအဲ့ဒီဆရာဆိုကြီး၃မျိုးကြောင့်ဒီခုလိုလူလောကကြီးကပျက်စီးတာလို့ဒါကလူမသိသူမသိတဲ့အကြောင်းတရားတွေကိုမြတ်စွာဘုရားဟောတာအမှန်လူတွေဓာရီကမသိနိုင်ဘူးလေဓာရီကြောင့်ဖြစ်တယ်လို့မသိဘူးလူတွေသိတာတော့ကြည့်လေဘဝပြည့်တစ်တော်တွေဘာကြောင့်ပြောင်းခုံလို့ပြောင်းတယ်ပဲပြောင်းမှာပေါ့မြတ်စွာဘုရားကမဟုတ်ဘူးလောဘကြောင့်ဒီလိုဆိုလို့ပေါ့နော်လောဘတွေဒေါသတွေမောဟတွေကြောင့်ဖြစ်တာဒီလိုဆိုလို့ပေါ့အဲ့တော့အတွင်းကြကြအရင်ကြကြပြောရမယ်ဆိုလို့ရှင်အတ္တမရာဂတဲ့နော်အတ္တမရာဂတရားလွန်တဲ့တဏှာလောဘတဏှာရာဂဝိသမလောဘအစွန်းရောက်တဲ့လောဘမိစ္ဆာဓမ္မမှားမှားယွင်းယွင်းပြုတ်ချင်မှုအဲ့ဒီ၃မျိုးဟာလူလောကလူတွေကျင့်သုံးနေတဲ့ဒီတရား၃မျိုးဟာလူသားတွေဘဝလူကဘာကြီးကိုဖျက်ဆီးတတ်တဲ့အကြောင်းတရား၃ခုလို့အဲ့တော့ဒီသုတ်တန်ကအင်္ဂုတ္တရနိကေမှာလာတဲ့သုတ်တန်ဒီမှာတော့အဲ့ဒါလောက်ပဲဖွင့်တယ်အဲ့ဒီမှာအတ္တမရာဂဆိုတာနော်ကိုယ်နဲ့ပတ်သက်လာတဲ့ကိုယ်နဲ့ပတ်သက်လာတဲ့ပစ္စည်းဥစ္စာကိုတွေ့တာတာဟာတရားလွန်တယ်လို့ပြောလို့မရဘူးကိုယ်နဲ့မပတ်သက်တာဟောတွေ့တာလာတယ်ဆိုရင်အတ္တမတည်းလို့ဆိုလို့ရနော်ဝိသမလောဘကလည်းကိုယ်ပိုင်တဲ့အရာပေါ်မှာလိုချင်တာ
เตียหลอนเนี่ยหลุပြောလို့မရဘူးသူများပိုင်တာကိုလိုချင်လာရင်တော့ဝိတ္တမှာတော့ပါတို့ဆိုတယ်မိစ္ဆာဓမ္မဆိုတာတော့မာမာရင်ရင်နေကျင့်သုံးလုပ်ကြတာလေမောမောမာမာတွေလုပ်တယ်အဲ့တော့ဒီမှာထေရရာရဲ့ရှင်ပြကြကတော့အဲ့လောက်ပဲရှင်ပြသို့တော့စကဝတိတုဒ္ဓမှာရှင်ပြထားတာလေးတစ်ခုနဲ့ကြည့်မယ်ဆိုရင်ဒီကနေ့ခေတ်မှာအဲ့ဒါတွေဖြစ်နေတာကိုတွေ့တွေ့ရအောင်နော်ဒီကနေ့ခေတ်မှာဖြစ် อัตมรากะสุราบาวပြောတာတော့ဆိုတော့တရားမဲ့တဲ့တဏ္ဍာရာကမတတ်မရမယ့်နေရာကိုတတ်မဲ့တယ်ဆိုတာဆိုသာသမီးကตาကအမေကိုတတ်မဲ့တာအဖေကသမီးကိုတတ်မဲ့တာဟုတ်အဲ့ဒါမျိုးအတ္တမရာကလို့ခေါ်တယ်เนาะမတတ်မရမယ့်နေရာမတော်တတ်မဲ့တာဒါကတိခေတ်မှာဖြစ်နေတဲ့ဇေယျဆိုးပဲလူတွေဘယ်သူမှမကြိုက်ဘူးပေါ့ဒါမျိုး ဒီဇေယျဆိုးမျိုးရှိတဲ့လူကိုကန့်ွက်ကြတာเนาะအဲ့ဒါဇေယျဆိုးတခုအတ္တမာရာကဆိုတာမဖြစ်သင့်တဲ့နေရာမှာတဏှာရာကဖြစ်တာဝိတ္တမလောဘဆိုတာဖြစ်သင့်ဖြစ်တတ်တဲ့ကိုယ်နဲ့ပတ်သက်တဲ့เนาะကိုယ်နဲ့ပတ်သက်တဲ့ကိစ္စမှာလောဘဖြစ်တာပြောစရာမရှိဘူးမပတ်သက်တာရောပတ်သက်တာရောအကုန်လုံးပတ်သက်တဲ့နေရာမှာတွေမဲ့အလွန်အကျွံဖြစ်တာဝိတ္တမလောဘလို့ခေါ်မိစ္ဆာဓမ္မကြတော့ဘာပြော
ပြောရမယ်ဆိုရင်စားတဲ့အတိုင်းပြောတာเนาะစားတဲ่အတိုင်းပြောတာဟောကြာကြာချင်းမာမာချင်းခဏိခေမှာနိခေတို့လက်စဗီယန်တို့ဂျီတူဂျီဆိုတာဂေတူဂေပေါ့အယ်ဒူအယ်ဂျီတူအယ်အယ်ဒူဂျီပေါ့အဲ့လိုပဲပြောလိုက်ပြီเนาะကြာကြာချင်းမာမာချင်း တက်မဲ့တဲ့အရာတွေဖြစ်ပေါ်လာတာဟာဒါမိစ္ဆာဓမ္မတို့ခေါ်တယ်ရောင်းပရက်တစ်ဒိဗေပြန်မယ်ဆိုရောင်းပရက်တစ်ခဏိခေတ်မှာလူလောကမှာဥပရိယခွင့်ပြုရတဲ့အနေအထားမျိုးတွေရောက်လာပြီလေဥပရိယခွင့်ပြုလာပြီတချို့နိုင်ငံတွေဥပရိယခွင့်ပြုလာဥပရိယခွင့်ပြုတယ်ဆိုတာလူလုံးတဲ့ဥပရိယပြောတာပါတချို့နိုင်ငံတွေကခွင့်လုပ်တယ်ဒိဗေတွေဖြစ်လာအဲ့တော့ဒီလို မိစ္ဆာဓမ္မလွယ်လွယ်မှားမှားတွေဖြစ်ပေါ်လာတဲ့ဟာဟာလည်းပဲဆရာရေးဆိုးတမျိုးလို့ဘယ်သူကြားသွားရင်တော့လဲစားတဲ့အတိုင်းဟောရတာမတတ်နိုင်ဘူးလေနော်စားတဲ့မှာလာပြီးတော့ကြည့်မယ်ဆိုရင်စာအုပ်နဲ့တေချာပြပါမယ်နော်အဲ့ဒါမျိုးတွေဆိုလိုတာကနော်အာဓမရာဂတဲ့တားနဲ့အမိသမီးနဲ့အဖေး ဆောင်မျိုးလိုအွန်တမချင်းချင်းဆိုရိအာဓမရာဝိသမလောဘဆိုတာကိုယ်နဲ့ပတ်သက်တာတောင်မှအလွန်ငယ်ဖြစ်တာမိစ္ဆာဓမ္မဆိုတာခုနလိုကြာကြာချင်းမာမာချင်းအဲ့လိုဖြစ်တာကြတော့ wrong practice လို့ခေါ်တယ်အဲ့ဒီတရားသုံးမျိုးဟာလူလောကဆုံးပြပြခြင်းအကြောင်းတရားသုံးမျိုးဒီလိုဆိုတယ်နော်ဖျားဟောထားတဲ့အတိုင်းပဲထေကရာတွေပါဒီလိုဆိုထားတယ်ဒါလဲ ဒီကနေ့ခေတ်မှာထွန်းကားပြီးတော့နေတာခေတ်မှာထွန်းကားလာလို့ဆိုမဟုတ်ဘူးလူသက်တမ်းတစ်ထောင်လုံးအဖြစ်လာအဲ့ဒီဟာဖြစ်ပြီးလူသက်တမ်းကကြလာအသက်တစ်ထောင်တန်းရောက်တာအသက်တစ်ထောင်တန်းမှာဖြစ်ခဲ့ပြီပေါ့ဒီဟာဒီပို့ပို့များလာမယ်လို့ဆိုလို့တယ်နောက်ကျရင်ဒီတဲ့ပိုးမြင့်ကြရအောင်မှာပေါ့အသက်ရှင်ရှင်နေလို့ရှင်ပိုးမြင့်ကြရအောင်မှာပေါ့နော်ပို့ပြီးတော့ ရာဥယျာဉ်တွေများလာအောင်မှာပေါ့နောက်ကြလို့ရှင်အဲ့ဒီလိုကမ္ဘာလောကကြီးကဖြစ်ပျက်လာပြီဆိုရင်ဘာဖြစ်လဲကမ္ဘာလောကကြီးပျက်စီးတယ်ဆိုတာဘလို့ပျက်စီးတာတော့ဒီတုတ်တံမှာမြတ်စွာဘုရားအချက်၃ချက်ကိုပြောထားတယ်ဒီဇယိုက်ဆိုးတွေကိုလူတွေဟာအမိုက်မျိုးတွေကနေဇယိုက်ဆိုးတွေကိုကျင့်သုံးပြီဆိုလို့ရှိရင်တဲ့ သူတွေပါလောက်လာကြတော့နံပါတ်၁ကတိဏာနိတ္ထာနိဆိုတမန်အားဖြင့်ပြောမယ်ဆိုရင်ဒီတ္ထဆိုတာလက်နဲ့ပါတိဏဆိုတာထက်တာဒါလို့ပြောမယ်ဆိုရင်တော့ထက်တဲ့ဒါကိုခုခေတ်ကဒါခက်မဟုတ်တော့နော်တလောကကတော့အောင်ရေးတာဓာတ်ထုတ်မှုတွေများလာကြီးလာပါဘူးလို့အေးတဏှဝဲမရလို့တဲ့တဏှဝဲရရင်ပြစ်ခတ်မှုတွေဖြစ်မှာပေါ့အခုကတဏှမရှိလို့ဓာတ်ထုတ်မှုများ
very powerful weapon. No? A swanta de lenet solo. Powerful weapon. Eri, a swanta de lenet di net. Di erari kaimiro. Luri chenyan tapian di jare. Da hola mola jibi cookie. Sapala in a dinner. No? A swanta de lenet jiri net. Agua. Luri abdu tani da room. Luri chen tani jara valley. အမှားအပြင်ပြောမှာဆိုစစ်ဖြစ်နေတယ်ပေါ့ဒီလိုပဲပြောစစ်ဖြစ်နေတယ်ပဲပြောတကယ်တော့ဒီတိုင်းဆိုရင်မြတ်စွာဘုရားဘယ်လိုပြောတော့ဆိုအခုပြောခဲ့တဲ့ဇေယျစိုးတွေရှိတယ်လူတွေဟာတဲ့တိဏ္ဏိတ္ထာနိခေတဝါအစွမ်းထက်တဲ့လက်နဲ့ဒီကိုင်ဆွဲပြီးတော့အညမညာဇီဝိတာဝရောပင်တိတယောက်နဲ့တယောက်တပ်ဖြတ်ကြတယ်ဟုတ်နော်ဒီကနေ့လုံးနေတာဒီတိုင်းပဲလေ ပါဝါဖူးဝပ်ပံအလုံးကိုစမ်းထက်တာတိုက်တလုံးကတော့ဝုံးဆိုပြိုသွားမဲ့တာမှာပြီတော့ခဏလေးပဲနော်လေးချောင်းအတိုက်တာပဲဒီဟောဖြစ်ခဏလေးအတွင်းပျောက်သွားနိုင်တယ်မြို့တစ်မြို့ဟာဒီတဲ့စမ်းထက်တာတွေမသုံးသေးလို့တော်သေးတယ်ပေါ့အဲ့ဒါကြတော့ဟိုခုနှစ်ရက်စစ်ပွဲဆိုစနေတန်းရောက်ပြီဆိုတာခုလဲစနေတန်းပဲ10ခု10ရာနဲ့တွေ့မယ်ဆို10ပဲထားနော်ရာမဟုတ်တော့ ခဏရဲ့ဘုံနေနဲ့တွေ့မယ်ဆိုရင်9000ရာထောင်သိန်းတောင်းဒီလိုသွားတာ1000သိန်းတောင်းเนาะအဲ့ဒါဆိုရင်စနေတန်းလို့ပြောလို့ရနေပြီကွာအဲ့ဒီမှာဆယ်ကဏန်းထဲမှာရှိနေပြီလေလူသက်တာအဲ့တော့လူတွေရဲ့စစ်ပွဲကြီးတွေဟာနောက်ဆုံးစစ်ပွဲအရတော့ကြာကြာကြီးမတက်ရပါဘူးတဲ့တပတ်ပါတပတ်အတွင်းမှာပဲအားလုံးဟာသိကြည့်သွားမှာအဲ့ဒီမှာကြံတဲ့ပုံကိုတွေက တဝေကကြီးစွာရပြီတော့မေတ္တာတွေတူးနဲ့တူမေတ္တာထားကရုဏာထားပြီလူလောကကြီးကိုပြန်လည်ပြီးတော့ဟိုသူတို့ဟာအကျဉ်းအားတရားတွေနဲ့ပြန်ပြီးတော့ချစ်ကြည့်မှုတွေနဲ့လူလောကကြီးကိုပြန်ပြီးတော့ဟိုဆောင်းရှောက်ကြတော့ပေါ့ကြံတဲ့လူတွေကဆောင်းရှောက်အများကြီးကတော့သိသွားပြီပေါ့အဲ့တော့လောက လူလောကလူတွေပျက်စီးနေတာတိဏ္ဏိတ္ထာနိခေတဝအညမညာဇီဝိတံဝရောပင်တိတယ်မြတ်စွာဘုရားတကယ်ကိုအစွမ်းထက်တဲ့လက်နဲ့ကြီးတွေကင်ပြီးတော့တယောက်နဲ့တယောက်တတ်ကြတယ်တေနဘဟုမနုဿကာလကရောတိဒါကြောင့်လူတွေအများကြီးသိကုန်တယ်ငနိလည်းနေဝချွေးသိနေတာလေနေစဉ်နဲ့အမြသိတာအများကြီးသိနေတာအဲ့ဒါလူလောကလူကြီးတွေရောပါသွားခြင်းအကြောင်းပဲ ဒါတခုနော်ဒီဇေယျစိုးတွေရှိနေအခုဒီနံပါတ်1လက်နဲ့နဲ့နဲ့ဆိုကြီးလက်နဲ့ကဆိုကြီးဆိုတာကတ်ဆိုတာကနေ့ခေတ်ကနားလည်ရတာတော့အင်ပီတီတို့ဘာတို့တယ်လီနော့တို့လောက်သိမအောင်အဲ့ဒါပြောတာမဟုတ်ဘူးနော်ကတ်ဆိုတာကပ္ပဆိုတဲ့စကားလုံးကလာတာကပ္ပဆိုတာဘုရားပြေမှာကတ်သုံးပါးဆိုတာလူတွေကလည်းအဲ့ဒီကတ်သုံးခုမှတ် ကပ္ပဆိုတာအချိန်ပိုင်းကိုပြောတာဒီဆက်စတာကဲအော်ဒီပြဿနာကြီးကြုံပြီးတော့ဒုက္ခတွေရောက်နေတဲ့အချိန်မှာဥမာဒုတိယကမ္ဘာစစ်ဖြစ်နေဆိုဒုတိယကမ္ဘာစစ်ကြီးဖြစ်နေတော့အချိန်ပိုင်းကြီးကိုဒါကပ္ပလို့ခေါ်တာကပ္ပဆိုတာဖြစ်ပေါ်နေတဲ့အချိန်ပိုင်းကြီးတခုဆိုလိုတယ်ပေါ့အခုလည်းစစ်ဖြစ်နေတာစစ်ဖြစ်တဲ့နိုင်ငံတွေမှာဒါကပ်ဒါကိုကပ်လို့ခေါ်တာနော် အဲ့တော့ကပ္ပဆိုတဲ့စကားလုံးကနေလာတာကပ်ဆိုအချိန်ပိုင်းလို့ပြောရောဂန္တရကယောဂါတွေဖြစ်နေတာအခုဆိုဇီကာဆိုတာပေါ်နေပြန်အဲ့ဒါလည်းကပ်လို့ပြောမှာဖြစ်ပေါ်နေတဲ့အပိုင်းခြားတစ်ခုသူတို့ဆိုလို့ရမှာအဲ့တော့နံပါတ်1ကတော့စစ်ပွဲကြီးတွေဖြစ်ပြီးတော့လူတွေဟာသေခြင်းမှုများသွားလို့လူလောကကြီးဟာမြို့တွေလည်းပြက်ရွာတွေလည်းပြက်အကုန်လုံးပြက်ပြီးဒူးကြီးရောပါကုန်တာဒါနံပါတ်1တစ်ခု နောက်နံပါတ်2ဖြစ်နိုင်တာလူလောကကြီးပျက်စီးဖို့နံပါတ်1ဖြစ်နိုင်တာကြတော့ဘာလို့ဆိုရင်အဲ့ဒီလိုလူတွေဟာဇေယျစိုးတွေကိုအမိုက်မျိုးတွေကလိုက်ပြီးတော့ချင်းသုံးတဲ့အခါမှာအများစုကဇေယျစိုးတွေဖြစ်လာပြီဆိုရင်ဘာဖြစ်ဒေဝနာတမ္မာဒါရံဘဝိအနုပဝိသတိမိုးကမမှန်တော့ဘူး
อะกูเลยมามั่นเอาอุติชาเนาะญาติญาติเนี่ยเนี่ยไม่ยอมญาติไม่ยอมยัวไล่เองเลยเว้ยหรอยัวไล่รู้สิเลยอกุญโยชากูเอนี่บาดนี้ก็ป้ากองยัวอะมูกองหมอผู้เนาะเออกัมมูปอเออแล้วดีวอตัมมาทารังมามั่นกังกันตุยัวได้ยัวไล่ได้เฉยมายัวได้ไม่ยัวได้เนี่ยเฉยก็ไม่ยัวผู้ ตัวเดชัยมาอยู่อะไรสุดเลยมันกังกันอยู่อะไรมุมอยู่มหุตอบเนี่ยอพยพมูรีอยู่อาชาเร่ตีน่ะทุบไปขังเอาน่าจะดูรีสู้สองท่าเร่ซาเดียดาวเสียรีสบารีเปรีเจตุนีปาดว่าตอนนี้อะไรปาดว่าอะไรสิเร่เนาะช่วยอะไรมาไอ้มาเปรีวารีหลังท่าจะปาดว่าอีน่ะจีไตซาลูปาวะ จะต้องนี่ป้าด้วยป้าด้วยเอริลูพี่ยมยามกาวูใส่เลยโมรีอยู่อะไรกงลุงป้าด้วยเลรีเล็บเจ็บสบายดีนั่นเองกงเจ็บเจ็บได้ข้าจะพับเชล่าร้องสาวอาศัยจะเข้ามางับหมดละมันเล่าดอซาเดียดาวเสียมันเล่าดอถูกตัดตั้งสบายเลยไม่พิสูจน์เอาเราสู้มา ตลาดเก่าที่เชียร์เนี่ยแต่มวยอะไรหามอยู่ใครนั่นเนี่ยแต่มวยอะไรเช่นนิมิวที่เอาตัวไหนเนี่ยทุกวิคับชิบซาอีซาเข้ามาลุโอ้ลงอะไรเลยวะอันนี้เนี่ยเสร็จแล้วก็อีทิโอเปียมาพิเศษซาอีซาเข้ามาเรื่องปงนี่เรียนจีมีเนาะมันจะมาเจ้าเสียก่อนเนาะเอเดลูที่ลูพิเศษเด็ดเด็ดดาดูดีอะ ไอ้จ้าเราดูเรื่องหามยาสุดที่ส่งกูยังไอ้ที่ส่งกูยังที่ตัวเจ้าลูกอุ้ยเรื่องเลยยอบาตัวเนี่ยมีเรื่องอะไรเลยเป็นสิ่งของเนี่ยรู้สูเลยน้องนั่นมาตรงกันหรอแต่มาดูเรื่องไม่ได้ไหนเนี่ยเช็ดคูปิวดีนักกูว่าได้ไหนเนี่ยเสบวยเรื่องเชลุตีรายเนาะเสบวยเชลุตีรายเนี่ยโมเชลุเพี้ยกงนารีเนี่ยแต่เรื่องแต่มาอาเจนอ่ะได้ไหนน้องนั่นมาตรงจ้าหรอ ลูกหลงกันยิ่งเปียสีนะบ้าจังน้องสโลเชที่ลูรีมันมีอะไรอ้ามันเอาตาลูดูตะระวาดีอ้าสวัสดีเนี่ยมาดูเรื่อยๆไปเนาะลูดูตะระวาลูดูตะระวาสวัสดีดูเรื่อยๆนะน้องสาวพูดดีจะเสียดีเปียดได้แต่เยรีจะเป็ดดีพอเนาะอะไรก่อนนี้อะไรก่อนนี้ อามันเอาตาวาลีอามันเอาตีโอชูเดนนัดดีโอชูเดนนัดดีกันเอริลูเสียไอโซชีเดบรรลุตัวเบตเตเยรีตเตเยรีตเบติโอลูลองกันเลยมาตัวล้อไล่จ่าเลยเนาะเทนชมพูลุบไปเลยมาเทนอมาเทนเนี่ยค่ะเอริกอนเนี่ย เว้นยังไงเว้นต้องยังยังไงต้องยังแต่เราว่าเราเว้นต้องยังเนี่ยมันละปารุยามยามอยู่นะเนาะเจ้าหนี้ยังมันเดี๋ยวเว้นปูนี่ละสิเอ็งดูหามอยู่ดิต้องยังมูดิมีอะไรมาเว้นเอาจากด้วยสิเนาะเอ็งรู้ตัวรู้ไรรู้ต้องยังก่อนต้องยังรู้รู้ดิตีก่อนแต่เราว่าอะไรไม่รู้เลย ก็เลยเดี๋ยวบูเรสุทับจิตแล้วต้องยังมูรีอะแล้วก็ยิ่งมาก็ไม่ได้อะไรเลยสิเนี่ยมาเวดาริอะเนาะเอริมาซาเรมาเป็นลูกสาวสุเยคาวาลีอามโนตีอัตสันตีเยคาทิ้งได้สาวสาวในเนี่ยนัดดีกะเป็นลูกจีดีกะเนาะใครจะเอาสุทาระวาลีอามโนตีอดองกูเลเยเซเยสีเด แต่ยังจะไปดีกว่าอดีตสันติลูกหลอกกันมาลูกทำอะไรจ้าเลยไม่ใช่หนูตัวยาวูรูบารูเที่ยวมุ่งสิอาจารย์นารีอัตตุสุระขอทาร์เทมันจีไอ้มาพิลูรีแต่ยังรีจะไปดีกว่าที่กัดเที่ยงเดินน่ะเราคู่เวลาทั้งหมดวันนั้นไม่เนี่ยเที่ยงเดินพยายามดูเช้าเลยเสียมยาเลยเสียมยาเย่ที่พี่เด็กอะไรก็มาเลย อารมณ์พยายามจะทำไงนะแต่ว่ากูเวสิกันเด็กปกุริที่แต่ยังไม่ดีมันไม่เสร็จ
Adanariya Prakku Jupa. So Aduga Piyahu Shauta. Vipadita Sanamatu Sakumandata Tiri Medosa Arya. No? Erari Jupapu. Yasavya La Shautunga. Pari Shautuarunse. Tikoni Gare Leese Ye. โยมกองสมกองเนี่ยกองนี้อายุเยอะเลยพระญาติญาติญูเร่ดูดิสิโดนเลยไม่จีญูเร่กองนี้สิโดนเลยไม่จีญูเร่กองนี้เลยสิเลยไม่จีญูเร่กองนี้ยามยาเร่เลยพระพิโรธไม่จีญูราโรสุยตุมยาเดวันตายาวุตุมยาอุสามขวยาวุตุรวาตามยามสกาวุสุดิกองนี้กองลูกถ้าเร่เอร่าเลยเอเยมันตาวาวุสุดิกองนี้ใจสมัยเร่เอร่าเอร่อยาสวาบยา ที่ดูเสียดีมันเล่าว่าวุ้ยสุดทุรุเนี่ยได้สั่งจะไม่พิจารณาไม่ใจฟูเลยพยายามไม่จีนอยู่ไม่จีนอยู่แล้วก็ไม่มีอะไรไอ้ไม่จีนอยู่แล้วก็ไม่ได้มาทุรุสักครั้งน้ำท่องในก็ไม่ใช่ทุรุน้ำท่องในก็ไม่ได้สิเลยพี่ออกมาก็สมก็น้ำท่องในก็ไม่มีอะไรสิเลยไอ้ที่น้ำท่องในก็ไม่รู้เช่นยังไม่รู้ยังอ่อนรู้สูบีรู้ไม่เปลี่ยนท่าละไม่ต้องนั่งเงียบไม่เปลี่ยนเนี่ยคำว่า ไปรู้ไม่เปลี่ยนทารุ่งสอดูเดียวกูพยายามเดียดังไงเราต้องมาโกงกับสิกัดเดนดูเดียวกูในเสพผู้ช่องนี่เลยอควินชานี่เลยอันนี้น่ามากัดไทยนะตอนที่คุณรู้เช่นนี่น่ามากัดไทยนี่แหละเนาะเอดีเอซามิอาเซนซันดาจิจาวคนน่ากัดไทยลีเดียนี่ตุริทาวคนน่ามาลากัดไทยนารุกัดไอทารุอะไรมีลูกเด็กก็ช่องนะ อะไรลูกช่องนี้วิสุโลชินเนี่ยโอชุยเวกามีเนี่ยกองอ่ะที่กองทำไปอภิษฐานใครอ่ะแต่คราวนี้เนี่ยตั้งเชื่อใจขับวิโรอวยปูเปียดเนี่ยน่าจะเป็นสิวิตจะเข็มไปเนี่ยอะไรลูกเยี่ยมมัวซาวีน่าสงอารมณ์เปลี่ยนท่านเนี่ยเยี่ยมมัวเราบารมีตุ้มยันหนาว ตะเบลูตั้งขมเอาจีที่ประคองที่อ๋อยันเอาอบวิโรสไลด์ตั้งกว่าจีมอบวิโรสไลด์สบวิโรบอกเที่ยงนี้วิโรตั้งโมเนี่ยใหญ่เท่าไรเพียวลมยาวดีกว่าเนาะยังขวาวตั้งโมใหญ่ทางตะลุ่ยไอ้ขาวโมตั้งโมใหญ่วิโรไอ้ขาวอ๋อดาเปลี่ยนทางโซ่เปลี่ยนไปทางอะไรไอ้อาดานาเรียตัวขวาทางอะไรเท่ามาสี่เนาะไอ้ลู ที่เขาเนี่ยเขาเทนเดนชอบไปนี่นะพยายามเล่นเท่าจะรับยาสอบยากะยาสอบยากูจีนอยู่กูเว้ยเนี่ยนัดดีที่กูจีเรนนัดดีกันสิ่งที่จะจ้องพยายามนำมาที่กูจีเรนนัดดีมีอะไรอยากจะรู้ลาลุมีอาเจ้าจ้าเด็กหาดว่าอย่างนั้นว่ากูนัดมีดูว่าชอบเชื่อพยายามชอบไปบ้างดาดูยาสอบยานี่ส่งยาสอบไป ก็ว่ากูตัวชาวบ้านแล้วสมเลยดีวิโรมันรวยบุเรนักกับผมพอเราเริ่มสู้ดูกูจีเรนนัดเดียมีอาชีพเด็กเว้นลมยาวเลยปลาลมยาวเลยแล้วจะบอกแกวิเชียนพิจารณาชอบเดชส่วนดีวิโรแล้วเลยจำวิวิโรดีวิโรสร้างนิบามะเอลูตุติมาตุมาที่รู้สุราสิเอริมานัดเดียสุราเลยเวทรู้ลาจันนัยลาลมยาวดูกูจีเรนนัดเดียมุกันเยาว์ตุรุเชียนจันทร์เอลู เออดีมาเลยเอ็มดามะเจสเซจันดันเนี่ยแต่ยังจะไปดูลูโลกาลุลไลปีสโลเชนเอริกาวเนียลูเรโกนิเซลูตีน่าบะฮูมโนตากาลังกรอนดีเดลูรีหายมีฮาลาอดีมีฮาลาเนาะอามโนตาอามโนตันตระกัตสวาเอริกาโชการีพิลาเรตีจาเรจีจาเร ท่านสาวลุตีจาเลยสามยูริพิลาเร่เลยเอร่าจะมุลุลูโลกาจีฮะลูอุยริโยบาลุมยูริพิเดยูอาริพิเดจะเปลี่ยนเดจ้าสิกาลาเร่มยูริฮะดอบเชกงเนสุจาวยาสวาบยาปาโลกาตุดามะเอริปงนายูที่ดูเชมพิอาเลกะเพื่อมันมาหาดาลาปงนายีฮะตุตัวจ้าบีเมื่อสวาบยาเชมพิอาเจกุตัวจ้าลุตุโบราบาดาพิเศษตัวฮะ โบราณแบบเชคคายอยู่ไรเดี๋ยวบอกอุบัติการเชคคายอยู่เอร่าปาโลกาตุดามาที่ได้ฮอทาราชิบบอกเนาะเอร่าจะมูดูกว่าอยู่เชสซิมิลูรุเอเซียสุมิอาสุระฮะเนาะอาดมารากาเด็ก
วิธมาลอบาร์เมสัตมาร์เตียลงรากะส่งยาวลอบะนะมาอยู่เนี่ยจิตเอราดีฮะเวลามาสู้ว่าเร่น่าวที่เบ็ดคู่จารอมาดามเอเนี่ยนี่ยามาดามเอเดน่าวเด็กฮะพี่พี่เอพี่พี่เนี่ยปัตตาดูปอมาเล่ลงจนดามเอเดน่าวเด็กคู่จารอจ้าจ้าจีมามาจีนสุราดีมามาอยู่เนี่ยดามเอเดสุเรอดีกาโรอาลูฮะลอบายเลชัดดีจีเบกโนเอริเซไอสูลอบาตุมิวดูเรียดานามาล้อมูลาวิสโลชินดูเรียลเนกัยวิโรเชนยินตาจับชะจาราตะคุโมลิวดามะมันลุอสายราชาบาตวาราตะคุทิ้งทิ้งเศร้าเศร้าไปแม่นัดดีกันนี่วิโรแกลูรีพิเศษอันพิเศษลูรีโซลาเรสวิโรมะกองโซวาเรกุลลไลท่าตะคุเดเอร่าจามุลุลูโลกายีลูรีเดสุมยาวิโรพิศิสุนชงยาเรลุยาสวาบิฮากะปาโลกาตุตัมมาดีลุพิเศษทาราสิบาเดี๋ยวเช็คเห็นตัวเราเจมไรนั่นนุยาสวาบยาหัวใจเรทเมอดีกาเสียไอโซตมิโออดีกาพิเศษเอริเสียไอโซตมิโอตามาบุกุริยะมาดีนายลุยาสวาบยาอดีกาเจ้าเนียตมิโอเอริตมิโอเช็คขันบีโรทัศน์พิบอลาเรเจ้าเนียรีลูรีเตสงอาเจนสุเรจอยัลลัดีกบาจิพิเศษเจนสุเรจอยยัลลัดีบุหัวใจสมมาเกล้าแต่ดีมูบีโร่มิมิโร่ตานามาเอริลูเซียโซมิโอรีสิ่งที่มาดองมาพิยาอ๋อโดเรรุยทิ้งทิ้งสั่งสั่งจ้าเมย์พิยาเดียดังไงรนาดงมาอู่โดเรรุยฮะลิลิมยามยาท้าบีโร่ที่กู้เวสิกับบีน้าสมะมิดากรุณามุริดาอุบิคาลุสุเรพิมสุริยานเนโดเรรุยนี่นายองจูซามะก็สู้กันแล้วไหนมาพี่เดินลุกโกศิโกศิตัวเจ้าบีจริงจังจูโก้พามยาอัฐุนายยาบาสิกงดรีมิดาบวายอ๋องตัดวามยาสวาพียังกว่าฉันลาจาวาดีตัดวามยาสวาพียังกว่าฉันละจะวาสีมิดาอีจังตรงกับฉันยืนยันจะวาสีมิดาอีจังตรงกับฉันยืนยันจะวาสีเอสิจัมมาเอสิจัมมาสิจันนาสิจันนาโลยสันดะปิบาติโลยสันดะปิบาติเอสิจัมมาเอสิจัมมาสิจันนาสิจันนาโลยสันดะปิบาติโลยสันดะปิบาติปุณณะทุกขะปิงสาเมตตาปุณณิฑติงมะมโนตระดีตาวิตามปวายันดุทุกขะนะกาเมตตาปุณณุติงะมาสุภังโพอะเมตตาระหุยอมอยู่ปาวินเวลามิเนยอมญิชะยอมบ้องสงยาจึงจองตะวิตันจ้วยเมอุตงลงสงญาสวาตัตตวะด้วยมโนตระดีเมญญ์ผุสินอิจิลินติเยเซนปิตินสิ่งณะลงติหุโตเยอัญญีอตวินัยทุกข์เป็นอาจารย์สินทาวระอิมยจิตาตายาป่วยลันฉันละทุกข์ดีมุตงกุมุตระจาวันโนดีผลันดาวันตาเฉมิวมงลุลีจินุเวจงผู้ป่วยยากงดีพิเวทุกข์ในกาลีอัลลีเดโยเสตติมจัมปิติริหุโตยันนันโนดีปวายันตุกังสวามิตรีใจลอยวิณิจาวาสิกงดี